ကိုစစ်သူရကိုစစ်သူဟုတ်ဒီဆိုကိုစစ်သူချင်းမှာဟုတ်ချင်းနဲ့မြန်ငါဘွားလို့မြင်ရပါတယ်ကိုဟုတ်ချင်းနဲ့မြန်ကဂျပန်ကြီးပါကျွန်တော်စကိုင်းတိုင်းကလေးမျိုးကနေပြီးလာရောက်ပြီးတော့ရှင်ပြန်တာဖြစ်ပါတယ်ကျွန်တော်အတေကတော့20 ตีพี่ซอโอ้กระดาษมันจะตีพี่ซูซูเนี่ยล่ะลูกกูทินไล่ตาเออดาเมอะไรตีซูไม่รู้เออกูจะกูจะคอมเมนต์กูเปียวมะล่ะโหดาวซูเสียเลยตะคู่สิล่ะหลบป่ะหลบป่ะดาวซูเลยย่ะล่ะเออเสร็จแล้วอ๋อดีแค่เนี่ยมาชื่อเออปริตัติที่อ้าลองไอ้กูซาตะคู่เราดาวซูจะมาเลยฮะบลัสเหรอกูน่ะทิ้นซอเลยตะโบจ่ะเลยเออนะญาติมาริกูซาอะกงลงไอ้กูซา อ่านี่รอฮัลโหลเนเน่เลยเนเน่วาบ่เนาะเนเน่เลยปีนี่จ้าเหรอดิอ่าตะชินนี่ตะพุ๊กเราดีวิโอสุบยาบาล่ะลูกเมกี้แฮนด์นี่วิโอกูตุกีตาอปอกจีเนาะกูตุกีตาอไมไซไมไซกูอตันทั่วบ่มะล่ะอตันทั่วล่ะกีตาโอแล้วมาบ่มงซ่อดาเลยปึกจ้าเกกูไปไล่บ่าพี่ๆ เอ้กวนตุဖြစ်ပါတယ်မနော်ဘာမှတုတ်ကြတာလွတ်ကြပါဆိုလေဒီကုန်တော့မယ်โอเคအဲ့ဒါဆိုခုခုပြောပြရပါတော့ညီကိုရောတူတူချင်းလေးတော့ကျွန်တော်လဲအားဖြစ်တာပေါ့တူတူဆိုရတာပေါ့အေးကောင်းတယ်ပါလောက်ကွာကျွန်တော်ကိုရီမင်းကျွန်တော်ကစုလဲဆိုချင်းလေးပြောပြရပါမယ် I'm a motel man.
ပြန်ပြီးကျေးဇူးများကြီးပါတယ်ပြန်မနဲ့အချိန်မှာဒီလိုမျိုးညီတို့အားလုံးဖြတ်ပေးပေးရတဲ့အတွက်အားလုံးကစားကျေးဇူးများကြီးပါတယ်ကျေးဇူးဟုတ်ဟုတ်တယ်ကျေးဇူးတင်ပါပြောင်းပါမင်းအများကြီးတော့မပြောတော့ဘူးသူပထမအတန်ကြိုက်တာထားပါတော့နော်နောက်ရွေးတဲ့တခြင်းပထမဆုံးဆိုရတဲ့ပုတ်ရယ်ဆိုတော့အဲ့မျိုးဆိုပြိုင်ပွဲဝင်နေတော့အများကြီးဆိုလေးရှိတဲ့တခြင်းမဟုတ်ဆိုတော့ညီကညီအတန်ကြီးယုံကြည
ဖို့ကြည့်ပဲအားလုံးအကိုမြင်တာတော့လေအကိုစီလာခဲ့ရင်ပေါ့ဟုတ်ကဲ့ပါဝင်ချင်းရွေးချင်ပြီလားစဉ်းစားအောင်မလားဟုတ်ရွေးရမယ်ဗျရွေးရမယ်ဗျဟုတ်ကျွန်တော်ပြောင်းချင်ပြီလားအဲ့ဒီပါလေးကိုဒါမျိုးပဲဖြစ်ကုန်ဟိုဒီကတော့ကြားပါဘူးယူပါတယ်အော် Yes No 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 အာဟိအာဟိကိုကြားပါဘူးယူပါတယ်เออเราไลฟ์ป่ะแหละถูกล่ะเนี่ยๆตัดตาออมาขึ้นมาทีนึงเนาะตัวๆอ้าอีอ่ะพี่ก็จับบ่าวยวยบาเลยแมนนี่ก็ยวยบาเลยสรุปเราเออตึกတော့ไม่ได้เนาะเออไม่ดีเรายอมนี่ तू ပြောเลยไม่ปีเลยป่ะต้องมาไม่จีတော့พี่ว่าไอ้นี่เลยก็แล้วนะนี่เลยเอ๊ะไอ้เนี่ยเออเอาล่ะมั้ยเนี่ยอันนี้แกจีတော့มาคิวโอลุคแพเออจะไม่ย่าหรอกทําไมยอมวะเจ๊ซูบาเมเม้โอ้เจ๊ซูบาเมเม้ดําเมจ้าซ้อมมาบาเลย